ດີຄັບທ່ານຜູ້ຊົມ ວັນນີ້ມີຂ່າວໃຫຍ່ຂ່າວເດັ່ນ ເຮີ້ຍ ວັນນີ້ມີຂ່າວເດັ່ນຂ່າວໃຫຍ່ນະຄັບ ທີ່ປະເທດລາວ ເຊິ່ງເປັນປະເທດຂອງຜົມເອງນະຄັບ ເຫດເກີດຂຶ້ນຫຼາຍແຫ່ງຫຼາຍຈຸດນະຄັບ ໃນພາກໃຕ້ຂອງປະເທດລາວ ເຊິ່ງໄມ່ສາມາດຕວດຄົ້ນຊັດເຈນໄດ້ນະຄັບ. ໄປດູກັນເລີຍນະຄັບ ວ່າມັນເກີດອະໄລຂຶ້ນກັບປະເທດກັບຜົມເອງຄັບ. ເຫດທະເລາະວິວາດກາງເມືອງ ຄົນຕີກັນຕາຍຫຼາຍລ້ານຄົນ ເພາະແຍ່ງສາວພອນນະຄັບ. ລົດຕິດການຈະລາຈອນໄປບໍ່ໄດ້ ໄດ້ພຽງແຕ່ໂທຫາແມ່ບອກວ່າ ລູກບໍ່ຮອດເທື່ອເດີເຮືອນສາວພອນນະຄັບ. ອັດຕາລາຍໄດ້ຂອງສູນບໍລິການຢູນິເທວເພີ່ມຂຶ້ນຢ່າງລວດເລັວ ບໍ່ຮູ້ສາເຫດຍ້ອນອີ່ຫຍັງຄັບ. ຮູ້ພຽງແຕ່ເບາະແສເລັກໆນ້ອຍໆວ່າເງິນສາວພອນກຳລັງຈະໝົດແລ້ວຄັບ. ຂະໜາດນາຊາຍັງບອກແລ້ວວ່າມັນເກີດອີ່ຫຍັງຂຶ້ນຄັບ. ເກີດເຫດການທີ່ບໍ່ຄາດຄິດນະຄັບວ່າ ສາວພອນຈະຫັກອົກຢູທູບເບີຫຼາຍຄົນນະຄັບ. ໄປດູກັນນະຄັບ ຕົວຢ່າງ ຢູທູບເບີຜູ້ບ່າວອາກ້ອຍ ວ່າຈະເປັນຍັງໄງຄັບ ເມື່ອຮູ້ວ່າສາວພອນນອກໃຈ. ແຕ່ຄືວ່າກູເດືອນເຫັນຢູ່ເມື່ອກີ້ນີ້ນະ. ໃນໃສອ້າຍ? ນີ້ໆໆ ເຫັນບໍ່? ນີ້ ອາກ້ອຍ ນ້ອງພອນນອກໃຈເຮົາ. ໂອ້ຍ ບໍ່ຕ້ອງເສຍໃຈ. ແລະນີ້ກໍເປັນຂ່າວດ່ວນຂ່າວເດັ່ນໃນມື້ນີ້ ຫຼືວ່າວັນນີ້ນະຄັບ. ຂ່າວເພີ່ມເຕີມນະຄັບ ຊ່ອງຢູທູບເຊັນດີ ຍອດຜູ້ຕິດຕາມເພີ່ມຂຶ້ນຊ້າມາກຄັບ. ນີ້ກໍໄມ່ສາມາດໃຫ້ຄຳຕອບໄດ້ຄັບ ກໍໄປຖາມນາຊາແລ້ວຄັບ ນາຊາກໍໄມ່ສາມາດໃຫ້ຄຳຕອບໄດ້ຄັບ ວ່າເປັນອະໄລຈຶ່ງຄົນຕິດຕາມຈຶ່ງເພີ່ມນ້ອຍນະຄັບ. ແລະປະເທດມະແລງໄຊແມງກໍໄດ້ແຕ່ບອກວ່າ ໃຄໃຈດີຝາກກົດໄລ ຝາກກົດແຊ ຝາກກົດຕິດຕາມ ກໍຈະໄດ້ບຸນ ທຳອະໄລກໍໄດ້ ຄ້າຂາຍໄດ້ດີ. ຖ້າຂ່າວນີ້ເຖິງ 100 ໄລ ຈະມີຂ່າວໃໝ່ອອກມານະຄັບ ກໍຄືຄົນທີ່ໂດນສາວພອນອົກຫັກຈະເປັນຍັງໄງ. ຈົບຂ່າວພຽງເທົ່ານີ້ນະຄັບ ກໍຜົມກໍເຈັບຄໍໝົດແລ້ວຄັບ ທີ່ມາພາກ.